ଆରେ ଡାକୁଛେଁ ମୁଇଁ, ନାଇଁ ଶୁନୁଛୁ କାଁ? ମାସି, ବୁଢ଼ୀ ହେଇ ଯାଉଛ। କାଁ ବୁଢ଼ୀ ହେବେ? গে ମା ପରା ଖସୁଆନ୍, କାହିଁ ଆଇଛି ତେ ଖସୁ ବୋହିକିରି ଯେ? ହେନ୍ତା କେଁ? ଆରେ ମା ଗୋ ମା। ଏ ତୋର ଗମ୍ଭୀରାନେ ଲୁକି ଦେଲୁ କାଁ? ଏ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭରି ଗଲୁ କାଁ? ଏ ମା, କେନ ଗୋ ଛୁଆ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଆ ଯିମା ରେ, ଅନମୁନସିଆ ବାଲା ଯୁଗିଆ ଅଧା ବସେ ବାଘ ଧରବା ଯେ, ଖାଲି ଜାତି ଟାଟା ନେତି ପୁତା ଜାତି ଟାଟା କରୁଛେ ଅନମୁନସିଆ। ହେ ମା, ଲମ୍ବା ଦେଇ ଗା ବସାମି ବୋଲଥନି। ହେ, ଚାଲ ଦେଖିଲା ମତେ ବଡ଼ା ଡର ଲାଗ୍ସି ଗୋ। କାଣା କେ ଡରୁଛେ? କାଣା କେ ଡରୁଛନ୍? ହଁ। ଯଦି ଟାଟା ଯେନ୍ ଯିମା ବୋଲୁଛ, ହଁ। ଟାଟା ଗଲେ ଟ୍ରେନରେ ଯିବାର ପଡ଼ବା। ହଁ। ବୋଇଲେ ଲମ୍ହା ବଗି କେ ଡରୁଛନ୍ ଆମର୍ ନନୀ। ଏ ହେ, ଲମ୍ହା ବଗି କେ ବୋଇଲେ କାଲା ସାଟା କେ ଡରୁଛନ୍? ଏ ମାମୁ ଗା, ହଁ। ଆଲ ମାଲ ଯେତେବେଲେ ବସି ଦେସି ଗୋ ପିଲା, ହଁ, ହଁ। ଗାଡ଼ି ଚାଲୁ ହେଇକରେ ତାରା ଛୁକୁ ଛାକୁ ଖୁଚୁ ଖାଚୁ ଖୁଚୁ ଖାଚୁ ଖୁଚୁ ଖାଚୁ ଛୁକୁ ଛାକୁ ଖୁଚୁ ଖାଚୁ ଖୁଚୁ ଖାଚୁ ଖୁଚୁ ଖାଚୁ ବୋଲି ଦେସି। ଆହା, ଯେ ହେଟା କେ ଡରସ କି ଆର୍ ଅଲଗା କାଣା? ହେଟା ତ ହେଲେ ହେଟା ଗୋ ପିଲା। ହଁ। ଯେତେବେଲେ ଅଧା ଦୂର ଗଲେ ଗୋ ମାମୁ ତାର ପଟରି ଚେଞ୍ଜ ହେସି ଗୋ ପିଲା। ଓଏ। ହେତ୍କି ବେଲକେ ମୋର୍ ଜୀବନ ଆକାଶେ ଉଡ଼ିକିରି ଥିସି। ଆହା, କାଁ ହେଲା ଯେ? ତାରା ହଂକଂ, ହଂକଂ, କଟକ ଭୁବନେଶ୍ୱର ହଂକଂ ବୋଲଥିସି। ହେ ହଂକଂ, ହଂକଂ, ହଂକଂ ହେଲା ବେଲେ କିଛି ନି ପୁତା। ଆଁଖ୍ କାନ୍ ମୁଜିକି ଠୁକା ହେଇ ବସି ଦେଇଥିବୁ। ହଁ, ସତରା ଜଣେ ରହିଖିଆ। କେତେବେଲେ ଉଡ଼େଇ ଦେବା ତତେ ବଲାଙ୍ଗୀର ଯେ କି ନି? କିଛି ନି ସୁର୍ ପାଉ। ହେ ଭିତରେ ଯେନ୍ତା ଦାନ୍ତ କାନ ଚାବିକରି ବଇଛେ, ହେନ୍ତା କରି ବସି ଦେଇଥିବୁ। ଆଁଖ୍ କାନ୍ ମୁଜିକରି ବଇଥିବୁ। ମୁଇଁ ପିଲେ ପିଟି ଦେଲା ବସୁ। କେନ୍ତା ନାଇଁ ସେ? ଏ ମା, କେନ ଗୋ ଛୁଆ? ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ, ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ, ଆରେ ମୋର୍ ବେଲେ ତୁଇ ଫସି ଗଲୁ କାଁ? ଏ ମା, କେନ ଗୋ ଛୁଆ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ହେନ୍ତା କାଏଁ ଯେ ମାମୁ ଗୋ, ଟିକେ ଜଲଦି ଜଲଦି ନାଇଁ ଗଲେ ମହାପୁରୁଷର ପାଖକେ ଜଲଦି ନାଇଁ ପହଞ୍ଚି ପାରୁ। କହେମି ଆଜ୍ଞା, ଭଜନଟା ଗାଇ ସାରସି, କହେମି ଆଜ୍ଞା। ମାମୁ ଗୋ, ଆର୍ କେତେ ଦୂର ଆସିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। କେତେ ଛୁଆ ପରି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାଶିରି। ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତାର୍ ଛୁଆଁ ବୋଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଉପାସରି। ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁଣୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁଣୁଛୁ ସତେ। ଆର୍ ମତେ ତୁଇ ମୁଛି ଦେଲୁ କାଁ? ଏ ମା କେନ ଛୁଆ। ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଜେନ ନିଲେ, ଇହାଦେ ହେଲା କାଁ ମାମୁଁ ଘରକେ ଯ, ପତ୍ର ନାଇଁ ଥି। ଆର୍ ମହାପୁରୁଷ ଶୁନଲେ କାଁ ଯେ ପତ୍ର କିନେ ଆଇବ ଯ। ପିଲା ଗୋ, ମୋର୍ ବଡା ମହାପୁରୁଷ ଶୁନଲେ କିନେ ବୋଲୁଛେ? ଶୁନଲେ କିନେ ବୋଲଛ? ହଁ। ହଁ, ମୁଲେ ନାଇଁ ବୋଲଛେ। କେନ୍ତା ନି ଶୁନଲେ? କାଣା ଭୁଲ ରହିଲା ଯେ? କାଣା ଭୁଲ? ହଁ। କେ ଜାନଛେ ମା କେନେ ଭୁଲ ରହିଲା ଯେ? ତତେ ଲାଜ ନାଇଁ ରହିଖିଆ। ହେ ବନି, ଶୁନଲେ ପରେ। ନାଇଁ ଶୁନଲେ ବଇଲେ। ହଁ। ତାହେଲେ କେନ୍ତା ଡାକଲେ ଶୁନବି ରେ ବନି? ହେଥିର୍ ଲାଗି ତ ମତେ ଚିନ୍ତା ପଶିଛେ। କେତେବେଲୁ? ମନେ ଛନେ ହେଲାନ। ଯେ କେନ୍ତା ଲାଗୁଛେ? ମତେ ଉଚାଲା ଉଚାଲା, ଓଜନ ଓଜନ ଲାଗୁଛେ। ସତେ କାଁ? ହଁ। ଯେ କେନ୍ତା ଡାକଲେ ଶୁନବି ଯେ, ମାମୁଁ ଘରକୁ ନାଇଁ ପଚରାଇଛି ତ? ଜାନି ପଚରେ ନ ଭାଇ, ଜରା ମାମୁଁ ଗା। ମା କେନ୍ତା ଶୁନା ବାରୁଛେ? ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କି ଟିକେ ଡାକବ ଯେ ଶୁନବେ ବଲ। ଲାଗିଛେ, ଛି। ଚିପରା ଲାଗିଛେ ତୋର ଆଖିରେ। ହେ ବହୁ। ହଁ। ହ୍ୟାଲୋ, ଏନ୍ତା ଚିତ୍ରା ଏବେ ନା ଶୁଣଲେ ଖେଲା ଲାଗୁଛେ। ହଁ। ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କି ଡାକଲେ ଶୁନବେ। ହେନ୍ତା କାଏଁ? ହଁ। ହେଲେ ଗୁଟେ କଥା ଲୋ ବନି। କେନ୍ କଥା ଲୋ? ମହାପୁରୁ ମାନକୁ ଭାବରେ ଡାକସନ୍। ଭକ୍ତିରେ ଡାକସନ୍ ବୋଲି ଜାନିଛେଁ, ହଁ। ସ୍ନେହରେ ଡାକସନ୍, ଶ୍ରଦ୍ଧାରେ ଡାକସନ୍। ହେଲେ ଏଇ ମହାପୁରୁ ମାନକୁ ଫସେଇ କରି କେନ୍ତା ଡାକସନ୍ ବହୁ?